ལགས་སོ། ད་རེས་འབྲུག་མི་བསོད་ནམས་ཅན་ཆེ་འབྲིང་ཆུང་གསུམ་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ནད་ཡམས་ཚབས་ཆེན་འདི་ལས་བརྟེན་ཏེ་གིས་སྦེ་ད་ང་བཅས་རའི་རྒྱལ་ཁབ་འདི་ནང་ལུ་ཡང་ཏེ་བྱ་སྟབས་མ་བདེཝ་དུམ་གྲ་རེ་བྱུངམ་ཨིན་པས་ཞུ་ནི་ལགས། ཨིན་ཏེ་གིས་སྦེ་ཟེར་ཅི་རུང་ཡང་ང་བཅས་རའི་དབུ་བླ་མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་ཏེ་མི་རྗེ་བློན་ཆེན་བློན་པོ་ལྷན་རྒྱས་ཡོངས་ཀྱིས་བྱམས་པའི་ཕྱག་གིས་བསྐྱངས་བརྩེ་བའི་སྤྱན་གྱིས་གཟིགས་ཏེ་གིས་སྦེ་ཏེ་ནད་ཡམས་འདི་ལས་ཁྱབ་སྤེལ་མ་འགྱོ་ནི་གི་དོན་ལུ་ཏེ་རང་རང་སོ་སོའི་གཟིམ་ཅུང་ནང་ལུ་བཞུགས་སྒོ་འབད་འབདཝ་ད་ག་ར་ཨོམ་ནི་བཞུགས་བཞུགས་འོང་། ད་ཨོམ་ནི་སངས་ནི་གི་ཆེད་དུ་ལུ་ད་རེས་ང་གིས་ནཱ་ལས་མར་ཆོས་དང་འབྲེལ་བའི་གི་ལོ་རྒྱུས་རང་ལུ་ཤེས་བྱ་ཅིག་དང་ནཱ་ལུ་ཞུ་ནི་གི་འོས་འབབ་ཅིག་སྤོབས་པ་ཅིག་མེད་དེ་གིས་སྦེ་ཟེར་ཅི་རུང་ཡང་ཕནམ་དམ་ཆོས་ཆོས་ཟེར་སླབ་སྲོལ་ཡོད་དོ་བཟུམ་སྦེ་ང་གིས་ནཱ་ལས་མར་ཞུ་མི་འདི་ནཱ་བུ་འདི་ཚུ་གི་ཐུགས་ལུ་ཏེ་ཚིག་རེ་རེ་གཉིས་གཉིས་ཅིག་གིས་ཡང་ཕན་ཐོགས་པ་ཅིན་ཟེར་མནོ་སྟེ་གིས་སྦེ་ད་སྨོན་ལམ་རྒྱབ་སྦེ་བཏབ་རེ་བ་སྦོམ་སྦེ་བསྐྱེད་དེ་གིས་སྦེ་ད་རེས་ནཱ་ལས་མར་ང་གིས་རང་གི་སེམས་འདི་རང་གིས་བཏུལ་དགོ་ཟེར་བའི་གི་བརྗོད་དོན་འདི་གི་ཐོག་ལུ་མདོར་བསྡུས་ཅིག་ཞུ་གེ་ཞུ་ནི་ལགས། ད་རང་གི་སེམས་འདི་རང་གིས་བཏུལ་དགོ་ཟེརཝ་ད་ལུ་ག་བཟུམ་ཅིག་གོ་ནི་སྨོ་ཟེར་བ་ཅིན་རང་གི་སེམས་ལུ་ཡོད་པའི་གི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་འདི་ཚུ་མེདཔ་བཟོ་ནི་ཨིན་པས་ཞུ་ནི་ལགས། གལ་སྲིད་ག་དེམ་ཅིག་སྦེ་རང་གི་རྒྱུད་ལུ་ཡོད་པའི་གི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་འདི་མེདཔ་བཟོ་མ་ཚུགསཔ་བཟུམ་ཅིག་འབད་བ་ཅིན་རང་ལུ་ནད་པ་དང་བཟོ་ཚུགས་པ་ཅིག་ཕན་ག་ཅི་ཡོད་ཟེར་བ་ཅིན་ང་བཅས་ར་གི་སེམས་འདི་ཚེ་རབས་འཁོར་བ་ཧེ་མ་ལས་ར་ད་སངས་རྒྱས་ཀྱི་རང་བཞིན་ཅིག་ཨིན་པས་ཞུ་ནི། ཨིན་ཏེ་གིས་སྦེ་ཟེར་ཅི་རུང་ཡང་དཔེར་ན་ལུ་ཉིམ་འདི་ག་ནི་བ་མདངས་དང་ལྡན་པའི་དྲོད་རྣམས་དང་ལྡན་པའི་ཤར་ཏེ་སྦེ་བར་ན་ར་གློ་བུར་དུ་ས་སྨུག་འདི་ཚུ་གིས་སྒྲིབ་སྟེ་གིས་སྦེ་ཉི་མའི་གི་མདངས་དང་ཉི་མའི་གི་དྲོད་འདི་ཚུ་མེདཔ་བཏང་དོ་བཟུམ་སྦེ་ང་བཅས་ར་གི་རྒྱུད་ལུ་ཡོད་པའི་གི་སངས་རྒྱས་ཀྱི་སེམས་སངས་རྒྱས་ཀྱི་ས་བོན་འདི་ཡང་ཉོན་མོངས་པ་ཏེ་འདོད་ཆགས་ཞེ་སྡང་གཏི་མུག་ལ་སོགས་ཀྱིས་སྒྲིབ་ཨིན་པས་སྒྲིབ་བཞགཔ་ཨིན་པས་ཞུ་ནི། འདི་ཚུ་སྒྲིབ་པ་འདི་ལས་ཐར་ནི་གི་ཆེད་དུ་ལུ་ཉོན་མོངས་པ་འདི་ཚུ་རང་གི་རྒྱུད་ལུ་མེདཔ་བཟོ་དགོཔ་འདི་ཁག་ཆེ་བས་ཞུ་ནི་ལགས། ད་རང་གི་རྒྱུད་ལུ་ཡོད་པའི་ཉོན་མོངས་པ་འདི་མེདཔ་བཟོ་མ་ཚུགསཔ་བཟུམ་ཅིག་འབད་བ་ཅིན་དང་པ་ར་རང་གི་ཕྱོགས་ལུ་ཆགསཔ་ཨིན་པས་ཞུ་ནི་ལགས། ཞེན་པ་ཆགསཔ་ཨིན་པས་ཞེན་ཆགས་སྐྱེཝ་ཨིན་པས་ཞུ་ནི་ལགས། ད་ག་དེ་སྦེ་སྨོ་ཟེར་བ་ཅིན་རང་གི་ཕྱོགས་ལུ་འདི་ངེའི་བུམོ་ཨིན། འདི་ངེའི་བུ་ཨིན། འདི་ངེའི་གཉེན་ཉེཝ་ལྟ་རྟོག་ས་འཆམ་མཐུན་ཨིན་ཟེར་མནོ་རང་གི་ཕྱོགས་ལུ་གནམ་མེད་ས་མེད་ཆགས་པ་ཞེན་པ་སྐྱེ་ཨིན་པས་ཞུ་ནི་ལགས། ངེའི་བུམོ་དང་བུ་འདི་ཚུ་ན་མི་ཆེ་ག་ཚ་མི་ཆེ་ག་མནོ་སྟེ་གིས་སྦེ་སྡིག་པ་གི་ལཱ་ལུ་ཡང་མ་འཛེམ་པར་སྦེ་ཏེ་རྒྱུ་ནོར་ཚད་མེདཔ་ཅིག་སྒྲུབ་ཨིན་པས་ཞུ་ནི་ལགས། རྒྱུ་ནོར་སྒྲུབ། དེ་ལས་རྒྱུ་ནོར་སྒྲུབ་རོགས་ལུ་ཤོབ་རྐྱབ་མགུ་སྐོར་རྐྱབ་སྟེ་གིས་སྦེ་རྒྱུ་ནོར་ཚད་མེདཔ་ཅིག་སྒྲུབ་ཨིན་པས་ཞུ་ནི་ལགས། ད་རྒྱུ་ནོར་སྒྲུབ་པའི་མཐའ་མ་ལུ་རང་གི་ད་ལུས་དང་རྣམ་ཤེས་དེ་ཁ་རྗེ་འགྱོ་བའི་སྒང་ལས་ཏེ་རང་རྐྱངམ་ཅིག་དཔེར་ན་མར་གྱི་སྦུག་ན་ལས་སྤུ་འབལ་བཏང་དོ་བཟུམ་སྦེ་རང་གི་ལུས་འདི་ཡང་བཀོ་བཞག་སྦེ་རང་གི་སེམས་རྐྱངམ་ཅིག་འགྱོཝ་ཨིན་པས་ཞུ་ནི་ལགས། རང་གི་སེམས་རྐྱངམ་ཅིག་འགྱོ་བའི་སྒང་ལས་རང་གི་རང་ཤི་མི་གི་རྟིང་བདའ་མྱ་ངན་འབད་མི་བུ་དང་བུམོ་འདི་ཚུ་གིས་མྱ་ངན་འབད་ནི་ཟེར་རུང་ཡང་མཐོ་བ་ཅིན་ཞག་40་ཞེ་དགུ་ལས་ལྷག་སྟེ་གིས་མི་འོང་ཟེར་ཞུ་ནི། དམའ་བ་ཅིན་བདུན་ཕྲག་གཅིག་གཉིས་གསུམ་དེ་ཅིག་ར་འོང་ཟེར་ཞུ་ནི་ལགས། དེ་ལས་རང་གིས་ད་ལྟོ་ཚུན་ཚོད་དཀའ་བ་ཁྱད་དུ་བསད་དེ་ངལ་བ་དང་དུ་བླངས་ཏེ་གིས་སྦེ་སྒྲུབ་བཞག་བཞགཔ་བསགས་བཞག་བཞག་པའི་རྒྱུ་ནོར་ཡར་དཀོན་མཆོག་ལུ་མཆོད་པ་ཕུལ་མ་ཁོམ། མར་ངན་སློང་ལུ་སྦྱིན་པ་བཏང་མ་ཁོམ། རོགས་ལུ་ཡང་བྱིན་མ་ཁོམ། ཐ་ན་རང་ཡང་བཟའ་མ་ཁོམ་པར་སྦེ་བསགས་བཞག་མི་གི་རྒྱུ་ནོར་ལོངས་སྤྱོད་འདི་ཚུ་ལུ་ཧབ་ཐོབ་འབད་དེ་ལགས། བུ་དང་བུམོ་འདི་ཚུ་གིས་དེ་ལས་སྐྱེ་བོ་བགོ་བཤའ་གི་སྐོར་ལས་མ་འཆམ་པར་འབད་འབད་བའི་སྒང་ལས་རང་གི་སེམས་འདི་བར་དོ་དང་དམྱལ་བ་ལ་སོགས་པ་ནང་ལུ་སྡུག་བསྔལ་དཔག་ཏུ་མེད་པ་མྱོང་བཅུག་ནི་ཨིན་པས། རང་སླབ་གེ་ཟེར་རང་གིས་སླབ་མི་འདི་རོགས་ཀྱིས་མི་གོ་ཟེར་ཞུ་ནི་ལགས། རང་གི་གཟུགས་འདི་རོགས་ཀྱིས་མི་མཐོང་ཟེར་ཞུ་ནི། ད་ཨ་ནི་སྦེ་སྡུག་བསྔལ་དཔག་ཏུ་མེད་པ་མྱོང་དགོཔ་ཨིན་པས་ཞུ་ནི་ལགས། དེ་ལས་རང་གི་རྒྱུད་ལུ་ཡོད་པའི་ཉོན་མོངས་པ་འདི་ཚུ་བཏུལ་མ་ཚུགསཔ་བཟུམ་ཅིག་འབད་བ་ཅིན་དེ་ལས་གཞན་གྱི་ཕྱོགས་ལུ་སྡང་སྟེ་ལགས། གཞན་དེ་རུ་དགའ་ཏོག་ཏོ་སྡོད་ས་མཐོང་མི་འདི་ལུ་ཡང་ཕྲག་དོག། རང་ལུ་གཏམ་མ་ཧེམ་ཆུང་ཀུ་ཅིག་སླབ་འོང་སྟེ་འབད་ཟེར་ཅི་རུང་ཡང་འདི་ལུ་གནམ་མེད་ས་མེད་ཞེ་སྡང་ལོང་ཙིགཔ་ཟ་ཨ་ནི་སྦེ་འབདཝ་ཨིན་པས་ཞུ་ནི་ལགས། དེ་གི་རྣམ་སྨིན་ལས་བརྟེན་ཏེ་གིས་སྦེ་དམྱལ་བ་ཚ་དམྱལ་བརྒྱད་ལ་སོགས་པ་ལུ་དེ་ལས་ཡང་སོས་དམྱལ་བ་ཡང་སོས་ལ་སོགས་པ་ལུ་ཏེ་སྡུག་བསྔལ་དཔག་ཏུ་མེད་པ་མྱོང་དགོཔ་ཨིན་པས་ཞུ་ནི་ལགས། ད་རང་གི་རྒྱུད་ལུ་ཡོད་པའི་གི་ཞེ་སྡང་འདི་བཏུལ་མ་ཚུགསཔ་བཟུམ་ཅིག་འབད་བ་ཅིན་ཞེ་སྡང་ལྟ་བུའི་སྡིག་པ་མེད་ཟེར་སླབ་དོ་བཟུམ་སྦེ་ཞེ་སྡང་ལས་ལྷགཔ་ཅིག་གི་སྡིག་པ་ག་ནི་ག་ཡང་མིན་འདུག་ཟེར་ཞུ་ནི་ཨིན་ལགས། ཏེ་དམྱལ་བ་ལུ་སྐྱེ་རུང་ཞེ་སྡང་གིས་འཁྱིདཔ་ཨིན་པས་ཟེར་ཞུ་ནི་ལགས། ཚེ་ད་ལྟོ་སྡུག་བསྔལ་མྱོང་རུང་ཞེ་སྡང་གིས་མྱོང་བཅུགཔ་ཨིན་པས་ཟེར་ཞུ་ནི་ལགས། ཚེ་ད་ལྟོ་རང་ལུ་མ་བཏུབ་ཆུང་ཀུ་ཅིག་འབད་འོང་དེ་འབད་ཟེར་ཅི་རུང་འདྲ། མ་ཧེབ་ཆུང་ཀུ་ཅིག་སླབ་འོང་དེ་འབད་ཟེར་ཅི་རུང་འདྲ། དེ་ལུ་ཞེ་སྡང་སྐྱེས་ཏེ་གིས་སྦེ་ཕར་ལུ་ཡོད་མི་འདི་ཨ་ཁོ་ང་ལུ་ཨ་ནི་བཟུམ་ཅིག་སླབ་མས་པ་མ་བཏུབ། ཁོ་ང་ལུ་མ་བཏུབ་ཨ་ནི་བཟུམ་ཅིག་འབདཝ་མས་ཟེར། དེ་ཚུ་ང་གིས་ཁོ་ག་དེ་སྦེ་མེདཔ་བཏང་ཚུགས་པ་ཟེར་ཆགས་ཞེན་ཙམ། རང་གིས་ཁོ་ལུ་དགྲ་རྐྱངམ་ཅིག་རྐྱབ་ནི་མནོ་བསམ་བཏང་པ་ཅིན་མི་གཅིག་གི་རྒྱབ་ཁ་ལས་ཆ་རོགས་ག་དེམ་ཅིག་ཐོན་འོང་། ཕམ་སྤུན་ཆ་ག་དེམ་ཅིག་ཡོད། ཁོ་གི་ཞོར་ལས་སྦེ་དེ་ཚུ་ག་ར་རང་གི་དགྲ་རྐྱངམ་ཅིག་ལུ་འགྱུར་བའི་སྒང་ལས་མི་གཅིག་གི་ཞོར་ལས་རང་ལུ་དགྲ་རྐྱངམ་ཅིག་བརྒྱ་དང་སྟོང་སྦེ་འཁོརཝ་ཨིན་པས་ཞུ་ནི། དེ་འབདཝ་ད་རང་གི་རྒྱུད་ལུ་ཡོད་པའི་ཞེ་སྡང་འདི་ཞེ་སྡང་གི་དགྲ་གཅིག་འདི་བཏུལ་དོ་འདྲཝ་ཅིག་འབད་བ་ཅིན་ཕྱི་ཁ་གི་དགྲ་རྐྱངམ་ཅིག་འདི་ཚུ་འདི་རང་བཞིན་གྱིས་ར་འདུལ་འགྱོ་ནི་ཨིན་པས་ཞུ་ནི་ལགས། རང་གི་རྒྱུད་ལུ་ཡོད་པའི་ཞེ་སྡང་འདི་ག་ཅི་གིས་བཏུལ་དགོཔ་སྨོ་ཟེར་བ་ཅིན་བྱམས་པ་དང་སྙིང་རྗེ་གི་སྒོ་ལས་བཏུལ་དགོཔ་ཨིན་པས་ཞུ་ནི་ལགས། དེ་ག་དེ་སྦེ་བཏུལ་དགོཔ་སྨོ་ཟེར་བ་ཅིན་ཕར་ལུ་ཡོད་མི་འདི་གིས་རང་ལུ་ཚིག་རྩུབ་དྲགས་མ་ཧེམ་པའི་གཏམ་དེ་ལས་མ་བཏུབ་པའི་ལཱ་འབད་འོང་དེ་འབད་ཟེར་ཅི་རུང་ཨའི་ཁྱད་མེད། ཁོ་ཁོ་ར་མ་ཤེས་མ་མཐོང་པ་སྦེ་ང་ལུ་ཨ་ནི་བཟུམ་འབདཝ་མས། ཁོ་ཁོ་ར་དམྱལ་བ་ལུ་འགྱོ་ནི་གི་རྒྱུ་གྲུབ་ཨིན་པས་ཟེར། ད་ཁོ་དམྱལ་བ་ལུ་སྐྱེ་མ་བཅུག་ཨའི་དེ་ཅིག་སྦེ་ཟེར་བྱམས་པ་དང་སྙིང་རྗེ་སྒོམ་སྡོད་པ་ཅིན་དེ་ལས་རང་བཞིན་གྱིས་ར་ཏེ་ཕ་རོལ་གྱི་དགྲ་རྐྱངམ་ཅིག་འདི་ཞི་ཞིང་དུལ་བར་འགྱོཝ་ཨིན་པས་ཞུ་ནི་ལགས། ཕྱི་ཁ་གི་དགྲ་རྐྱངམ་ཅིག་འདི་གིས་སྡུག་བསྔལ་མྱོང་བཅུག་ནི་ཟེར་རུང་ཚེ་ད་ལྟོ་དང་ཡང་ཅིན་ལོ་དག་པ་ཅིག་ཡང་ཅིན་ཞག་དག་པ་ཅིག་ར་ཨིན་པས་ཞུ་ནི་ལགས། རང་གི་རྒྱུད་ལུ་ཡོད་མི་ཞེ་སྡང་འདི་བཏུལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཚེ་ཤུལ་མ་སྡུག་བསྔལ་དཔག་ཏུ་མེད་པ་མྱོང་བཅུགཔ་ཨིན་པས་ཞུ་ནི། དེ་འབད་ནི་འདི་རང་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་དུག་གསུམ་འདི་ག་དེ་དྲག་དྲག་བཏུལ་གནང་ཟེར་ཞུ་ནི་ལགས། ད་དེ་བཏུལ་ནི་གི་དུས་ཚོད་འདི་ནམ་བཏུལ་དགོཔ་སྨོ་ཟེརཝ་ད་ལུ་ད་ཡང་ཅིན་སང་ཕོད་བཏུལ་ནི་ཨིན་ན་ཕྱི་ཕོད་བཏུལ་ནི་ཨིན་ན་ཡང་ཅིན་ཚེ་ཤུལ་མ་བཏུལ་ནི་ཨིན་ན་ཚེ་ད་ལྟོ་བཏུལ་ནི་ཨིན་ན་ཟེར་མནོ་བསམ་བཏང་པ་ཅིན་ད་ནམ་བཏུལ་དགོཔ་སྨོ་ཟེར་བ་ཅིན་ད་ལྟོ་ང་བཅས་ལུས་དང་རྣམ་ཤེས་གཅིག་ཁར་ཡོདཔ་ད་བཏུལ་ནི་ཨིན་པས། མིའི་ལུས་རྟེན་སྦེ་བླངས་ཏེ་འབདཝ་ད་ལུ་བཏུལ་ནི་ཨིན་པས་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཚེ་ལུ་མི་རྟག་པ་ཨིན། ནམ་ཤི་ཆ་མེད་མེད། ནམ་ཤི་འོང་ག་སླབ་མི་ཤེས་ཞུ་ནི་ལགས། ཡང་ཅིན་ད་ལྟོ་མེད་པའི་དུས་ལྟ་མ་ཤེས་ནི་ཉེན་ཁ་ཡོད་ཞུ་ནི། ཡང་ཅིན་ཨ་ནཱ་ལས་གོམ་ཐེངས་རེ་སྤོ་འགྱོ་དེ་གིས་རྐངམ་ཐོག་ཤི་ནི་གི་ཉེན་ཁ་ཡོད་ཞུ་ནི། ལ་ལུ་ཅིག་ཕྱི་རུ་ཉལ་དྲོ་པ་ག་ནི་ཡང་མ་འབད། ཕྱི་རུ་ག་ནི་ཡང་མ་འབད་དེ་ཉལ་དྲོ་པ་ལོང་པའི་སྒང་ལས་ཏེ་ལོང་ནི་མེད། དེ་སྦེ་ཤི་མི་འཇག་ས་འདུག་ཟེར་ཞུ་ནི། ལེ་ཤ་འདུག་ཟེར་ཞུ་ནི་ལགས། དེ་འབད་ནི་དེ་གིས་རང་གི་ཚེ་འདི་ནམ་ཤི་ཆ་མེད་ཨིན་པས། འཁོར་བ་འདི་ལུ་རྒྱུ་ནོར་ལོངས་སྤྱོད་ག་དེམ་ཅིག་སྒྲུབ་སྟེ་འབད་ཟེར་ཅི་རུང་བདེ་བ་ནི་སྤུ་ཙམ་ཅིག་མིན་འདུག། ག་ར་སྡུག་བསྔལ་གྱི་རང་བཞིན་ཅིག་ཨིན་པས། རང་ལུ་བདེ་བ་དགོ་པ་ཅིན་འདི་བསོད་ནམས་ཅིག་བསག་དགོ་པས་ཟེར་ཞུ་ནི་ལགས། བསོད་ནམས་བསག་དགོ་པ་ཅིན་ག་ཅི་འབད་དགོ་ཟེར་བ་ཅིན་ཨ་ནི་བྱམས་པ་དང་སྙིང་རྗེ་གི་སྒོ་ལས་སྦེ་རང་གི་རྒྱུད་ལུ་ཡོད་པའི་ཉོན་མོངས་པ་འདི་ཚུ་བཏུལ། དམ་པའི་ཆོས་ལུ་བརྩོན་པ་ཅིན་བསོད་ནམས་འདི་བསག་ཟེར་ཞུ་ནི་ཨིན་ལགས། ཏེ་བསོད་ནམས་འདི་བསག་པ་ཅིན་རང་གི་འདོད་པ་ཐོག་ཏུ་བབ་བཏུབ་ཟེར་ཞུ་ནི་ཨིན་ལགས། ད་རང་གི་འདོད་པ་འདི་བདེ་བ་དགོ་ནི་ཨིན་པས་ཞུ་ནི་ཨིན་ལགས། བདེ་བ་དགོ་ནི་གི་ཆེད་དུ་ལུ་ག་ཅི་འབད་དགོ་ཟེར་བ་ཅིན་རྒྱུ་དགེ་བ་སྒྲུབ་དགོ་པས་ཞུ་ནི་ལགས། དེ་ནི་ང་བཅས་ཀྱིས་རྩ་དང་སྤུ་ལས་ར་མི་སྒྲུབ་ལགས། ང་བཅས་ར་གི་སེམས་འདི་དགེ་བ་སྒྲུབ་ནི་ལུ་སྤྲོ་བ་ཉུང་སུ་ཅིག། དེ་ལས་སྡིག་པ་འབད་ནི་ལུ་སྤྲོ་བ་མང་སུ་ཅིག་སྦེ་འགྱོ་འབདཝ་ད་ལུ་ང་བཅས་རའི་སེམས་འདི་སྡིག་པའི་དབང་དུ་ལུ་ཐལ། མི་དགེ་བ་ར་འབད་འགྱོ། ལཱ་ངན་པ་ར་འབད་འགྱོཝ་ཨིན་ཞུ་ནི་ལགས། དེའི་སྒང་ལས་རང་གི་རྒྱུད་ལུ་ཡོད་པའི་གི་ཞི་བདེ་དང་བདེ་བ་འདི་ཐོབ་མི་ཚུགས། རང་གི་འདོད་པ་འདི་རང་གིས་ཐོབ་མི་ཚུགས་ཟེར་ཞུ་ནི། དེ་འབད་ནི་དེ་གིས་རང་གི་རྒྱུད་ལུ་ཡོད་པའི་གི་ཉོན་མོངས་པ་དུག་ལྔ་དུག་གསུམ་འདི་ག་དེ་དྲག་དྲག་བཏུལ་ན་རང་གི་རེ་བ་ཡང་འགྲུབ་མ་ཚུགས། ཚེ་ད་ལྟོ་རང་གི་རེ་བ་ཡང་འགྲུབ་མ་ཚུགས། ཚེ་ཤུལ་མ་ཏེ་དམྱལ་བ་ལ་སོགས་པའི་སྡུག་བསྔལ་མྱོང་མ་དགོ་པར་ཏེ་གཏན་གྱི་བདེ་བ་ལྷ་དང་མིའི་གོ་འཕང་ལུ་ཐོབ་ནི་གི་གོ་སྐབས་ཡོད་ཟེར་ཞུ་ནི། དེ་འབད་ནི་དེ་གིས་རང་གི་རྒྱུད་ལུ་ཡོད་པའི་བྱམས་པ་དང་སྙིང་རྗེ་འདི་སྒོམ་དགོ་ཟེརཝ་ད་ལུ་ཏེ་གངས་ཁྲོད་རི་ཁྲོད་འགྲིམ་ཏེ་གོ་ལ་དམར་སེར་ཅིག་གྱོན་སྦེ་སྒོམ་ནི་ཨིན་ཅི་མིན་ཅི་དེ་སྦེ་ར་སྒོམ་མི་དགོ་པས་ཟེར་ཞུ་ནི་ལགས། ཏེ་ཞག་གཅིག་གཉིས་རུང་དེ་ལས་ལམ་གཅིག་འགྱོ་རུང་ཏེ་ལྟོ་གཅིག་གིས་མ་བཟའ་སྟེ་གི་སྦེ་ཟེར་ཞུ་རུང་ཡང་ཏེ་དེ་ཚུ་གི་ཞོར་ཁ་ལུ་ཏེ་སེམས་ཅན་ཐམས་ཅད་བདེ་བ་དང་ལྡན་སྡུག་བསྔལ་དང་བྲལ་བཅུག་ཟེར་བའི་གི་བྱམས་པ་དང་སྙིང་རྗེ་སྒོམ་སྟེ་སྡོད་པ་ཅིན་ཏེ་དེ་གིས་ཚེ་ད་ལྟོ་རང་ལུ་ཕན་མ་ཚད་ཚེ་ཤུལ་མ་ཡང་ཏེ་རང་ལུ་བདེ་བ་དང་ དེ་ལས་གཏན་གྱི་བདེ་བ་ལྷ་དང་མིའི་གོ་འཕང་ལུ་ཐོབ་ནི་ཨིན་པས་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ག་ར་གིས་རང་གི་རྒྱུད་ལུ་ཡོད་པའི་ཉོན་མོངས་པ་དེ་ཚུ་ག་དེ་དྲག་དྲག་བཏུལ་ནུག། ཉོན་མོངས་པའི་དབང་དུ་ལུ་མ་བཏང་ཞིནམ་ལས་རང་གི་རྒྱུད་ལུ་ཡོད་པའི་གི་རང་གི་སེམས་འདི་རང་གིས་ངོ་ཤེས་ཞིནམ་ལས་དེ་དགེ་བ་གི་ལཱ་ལུ་ག་དེ་དྲག་དྲག་བརྩོན་གནང་ཟེར་ཞུ་ནི་ཨིན་ལགས། ད་མཇུག་ར་ད་ང་གིས་ནཱ་ལས་མར་ཏེ་ཞུ་ཤེསཔ་ཅིག་དང་བཅར་ཤེསཔ་ཅིག་ག་ནི་ཡང་མེད། དེ་འབད་ཟེར་ཅི་རུང་ཡང་ནཱ་བུ་ཚུ་ག་ར་ཏེ་སྙན་གསན་ཤེས་པའི་གི་སྙན་འབད་ནི་དེ་གིས་ལགས། ད་ག་ར་གིས་ཏེ་ང་གིས་ཞུ་མི་འདི་ལུ་ཏེ་ནོར་བ་དང་འཛོལ་བ་རེ་འབྱུང་སྲིད། ཏེ་ག་དེམ་ཅིག་སྦེ་ནོར་བ་དང་འཛོལ་བ་རེ་ཡོད་པ་ཅིན་ག་ར་གིས་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་ནི། ཏེ་གཅིག་ཁར་ལུ་ད་མཇུག་ར་ཏེ་རང་གི་རྒྱུད་ལུ་ཡོད་པའི་ཉོན་མོངས་པ་དེ་ཚུ་བྱམས་པ་དང་སྙིང་རྗེ་གི་སྒོ་ལས་སྦེ་བཏུལ་ཞིནམ་ལས་ཏེ་ག་དེ་དྲག་དྲག་དམ་པའི་ཆོས་ལུ་བརྩོན་ནི་དང་གཅིག་ཁར་སྦེ་ད་རང་རང་སོ་སོ་གི་གཟིམ་ཅུང་ནང་བཞུགསཔ་ད་ལུ་ཕྱག་ག་དེ་དྲག་དྲག་བསིལ་ཏེ་རང་གི་གཙང་སྦྲ་ག་དེ་དྲག་དྲག་བསྟེན་གནང་ཟེར་ཞུ་ནི་དང་གཅིག་ཁར་ལུ་ཏེ་ག་ར་ལུ་བཀའ་དྲིན་ཆེ།